ค่ะพี่ คนอย่างนู้นไม่เคยทำงานค่ะ ประเทศลาวอะตาขาวจริง แต่ไม่เคยขอทานกินนะ แต่ประเทศไทยอะตาไม่ขาวแต่ขอทานแดกอะ ສະຫວັດດີພີ່ນ້ອງປ້ອງປາຍເໝິດສູ່ຄູ່ສູ່ຄົນເນາະ. ມື້ນີ້ບ່າວພອນຊິມາຖາມເນາະ ບ່າວພອນບໍ່ເຂົ້າໃຈເນາະທຸກຄົນ ເລື່ອງນ້ອງນຸດເນາະ ກໍຄືຄົນທີ່ເປັນຂ່າວດັງໆຕອນນີ້ນະເນາະ ທີ່ເພິ່ນດ່າຄົນໄທເນາະ ພໍ່ແມ່ພີ່ນ້ອງ. ບ່າວພອນຢາກຖາມວ່າ ນ້ອງນຸດດາວນີ້ ເພິ່ນສ້າງປະເດັນ ຫຼືວ່າດ່າຄົນໄທແຮງຂະໜາດນີ້ເນາະ ບ່າວພອນຢາກຖາມວ່າ ຖ້າໂດນໄລ່ອອກຈາກປະເທດນີ້ ເພິ່ນຊິເຂົ້າມາທຳງານຢູ່ໄທໄດ້ບໍ່ ພໍ່ແມ່ພີ່ນ້ອງ? ຫຼືວ່າລາວອາດຊິໂດນແບັກລິດເນາະ ບໍ່ໃຫ້ເຂົ້າປະເທດເລີຍ ເພາະວ່າຄົນໄທຄືຊິບໍ່ຍອມເນາະ ພໍ່ແມ່ພີ່ນ້ອງ. ເພາະວ່າເຖິງລາວຊິອອກມາຂໍໂທດແລ້ວກໍຕາມເນາະ ເພາະວ່າມັນເວົ້າແຮງເກີນເນາະທຸກຄົນ. ແມ່ນຢູ່ ຄົນໄທເພິ່ນຊິໃຈດີເນາະ ມັກໃຫ້ໂອກາດຄົນ ແຕ່ມັນກໍຍາກເນາະ ເພາະວ່າລາວເວົ້າແຮງເກີນເນາະ. ແຖມລາວອາດຊິໂດນຄະດີນຳເນາະ ມີຂໍ້ຫາຫຍັງຫຼາຍໆຢ່າງ ເພາະວ່າໜຶ່ງເນາະ ລາວຄ້າຂາຍເນາະ ເພາະວ່າມັນເປັນອາຊີບສຳລັບຄົນໄທເນາະ ຄົນຕ່າງດ້າວບໍ່ສາມາດຄ້າຂາຍ ເປັນນາຍໜ້າໂຕເອງບໍ ຫຼືວ່າເປັນເຈົ້ານາຍໂຕເອງໄດ້ ປະມານນີ້ເນາະທຸກຄົນ. ຫຼືວ່າອາດຊິເປັນໄດ້ ແຕ່ວ່າອາດຈະຕ້ອງມີການເສຍພາສອກພາສີອີ່ຫຍັງເນາະ. ບ່າວພອນວ່າໜ້າຈະໄດ້ ແຕ່ວ່າບ່າວພອນກໍບໍ່ຮູ້ເນາະ ຖ້າເປັນໄດ້ກໍອາດຈະຕ້ອງເສຍພາສອກພາສີອີ່ຫຍັງຄັກແນ່ ບ່າວພອນວ່ານະ. ການທີ່ຈະເຂົ້າມາເຮັດງານຢູ່ປະເທດໄທ ເຮົາຕ້ອງມີໃບ ຫຼືວ່າເຮັດຕາມກົດລະບຽບກົດໝາຍເນາະ ບໍ່ວ່າແຕ່ຢູ່ໄທແລ້ວເນາະ ພໍ່ແມ່ພີ່ນ້ອງເນາະ ທຸກປະເທດກໍໜ້າຈະຕ້ອງເຮັດຖືກຕ້ອງຕາມກົດໝາຍ ເຮົາຈຶ່ງຄ້າຂາຍໄດ້ເນາະ. ກໍລະນີແບບວ່າ ສົມມຸດຄົນໄທໄປເຮັດຄ້າຂາຍຢູ່ຕ່າງປະເທດ ກໍໜ້າຈະເຮັດຖືກຕ້ອງຕາມກົດໝາຍເນາະທຸກຄົນ ບໍ່ຊັ້ນມັນກໍຄ້າຂາຍຫຍັງບໍ່ໄດ້ແຫຼະເນາະ. ບໍ່ຊັ້ນຄົນເຮົາມັນກໍຜິດກົດໝາຍ ໂດນຈັບໝົດແຫຼະ ຖ້າວ່າບາງຄົນທີ່ເຂົາໄປເຮັດງານຢູ່ຕ່າງປະເທດ ຫຼືວ່າໄປເຮັດກິດຈະກອກກິດຈະກຳຄ້າຂາຍຫຍັງເນາະ. ນີ້ຄືລາວເຮັດແບບນີ້ກໍບໍ່ໄດ້ເນາະທຸກຄົນເນາະ. ແຕ່ວ່າຄົນໃນບໍລິເວນນັ້ນນະ ຄືຊິບໍ່ມີໃຜຮັບໄດ້ແລ້ວເນາະ. ຄືລາວອອກມາເວົ້າແບບນີ້ນີ້ ຊຶ່ງບ່າວພອນກະເບິ່ງກະບໍ່ໄດ້ຕິດຕາມອີ່ຫຍັງມາກມາຍ ແຕ່ເບິ່ງສະເພາະປະເດັນສຳຄັນເນາະ. ຢ່າງເຊັ່ນທີ່ວ່າລາວກໍຂໍໂທດເນາະທຸກຄົນເນາະ ລາວເວົ້າວ່າລາວເວົ້າຜິດເນາະ ແຕ່ວ່າຄວາມໝາຍກໍຄືລາວເວົ້າລວມເບິດເນາະ ລວມເບິດມັນກໍຜິດເນາະທຸກຄົນ ເພາະວ່າເຮົາຢູ່ໃສ ເຮົາເປັນຄົນປາກບໍ່ດີເນາະ ປາກບໍ່ມີສິນລະທຳ ມັນກໍຢູ່ຍາກເນາະ ພໍ່ແມ່ພີ່ນ້ອງ. ການທີ່ເຮົາໄປຢູ່ຕ່າງປະເທດນີ້ເນາະ ຫຼືວ່າມີອີ່ຫຍັງໂດນອີ່ຫຍັງນິດໆໜ້ອຍໆ ເຮົາຕ້ອງມີຄວາມອົດທົນ ບໍ່ວ່າປະເທດໃດກໍຄືກັນເນາະ. ຂະໜາດຄົນໄທໄປເຮັດງານຢູ່ຕ່າງປະເທດເນາະ ເຂົາເຈົ້າກໍຍັງບໍ່ຄ່ອຍມີເລື່ອງເສຍຫາຍມາໃຫ້ປະເທດເນາະ ເຂົາເຈົ້າກໍຍັງຄວບຄຸມອາລົມໄດ້. ຢ່າງເຊັ່ນຄົນລາວມາຢູ່ໄທ ເຮົາກໍຕ້ອງເຮັດຕາມກົດລະບຽບກົດໝາຍເນາະ ພໍ່ແມ່ພີ່ນ້ອງ ເພາະວ່າໄປປະເທດໃດກໍຄືກັນຫັ້ນແຫຼະເນາະທຸກຄົນ. ແຕ່ວ່າລາວອາດຈະບໍ່ໄດ້ເຂົ້າມາປະເທດໄທແລ້ວ ບ່າວພອນວ່ານະ ເພາະວ່າລາວເຮັດຜິດກົດໝາຍແຮງເດ້. ອາດຈະໂດນເອົາຂໍ້ມູນເປັນເທັດເຂົ້າຄອມກໍໄດ້ເນາະ ເຂົ້າຫຍັງ ຄອມພິວເຕີຫຍັງ ກົດລະບຽບກົດໝາຍໄທ ບ່າວພອນກໍບໍ່ຄ່ອຍຮູ້ດອກ ເພາະວ່າຮູ້ແຕ່ອີ່ຫຍັງທີ່ແບບວ່າເຮົາບໍ່ຄວນເຮັດເນາະ ບໍ່ຄວນໄປດ່າຄົນອື່ນ ແບບນີ້ບ່າວພອນຮູ້ເນາະ. ຮູ້ແຕ່ເລື່ອງກິລິຍາມາລະຍາດ ບ່າວພອນຮູ້ຢູ່ ແຕ່ເລື່ອງກົດໝາຍປະເທດໄທນີ້ ຖ້າພໍ່ແມ່ພີ່ນ້ອງຜູ້ໃດຮູ້ກໍຊ່ວຍຄອມເມັນບອກບ່າວພອນແດ່ເດີ ເພາະວ່າບ່າວພອນຢາກຮູ້ຄືກັນເນາະ ວ່າກົດໝາຍໄທນີ້ ກໍລະນີຄືນ້ອງນຸດນີ້ ເພິ່ນເວົ້າແບບນີ້ເນາະ ເພິ່ນຊິໂດນຫຍັງ ຂໍ້ຫາຫຍັງແດ່ເນາະ ເອົາຂໍ້ມູນອັນເປັນເທັດເຂົ້າຄອມພິວເຕີບໍ ອີ່ຫຍັງທີ່ຄົນໄທເພິ່ນເວົ້ານະເນາະ. ມັນຫຼາຍຢ່າງເນາະ ພໍ່ແມ່ພີ່ນ້ອງ. ໜຶ່ງມາ ເລື່ອງພາສີອີ່ຫຍັງເດ້ສະທຸກຄົນ ເພາະວ່າລາວຄ້າຂາຍເນາະ ລາວຄ້າຂາຍ ລາວເຈົ້າເສຍພາສີບໍ່ ອາດຊິໂດນຍ້ອນຫຼັງບໍ່ ແບບນີ້ ແມ່ນບໍ່ ພໍ່ແມ່ພີ່ນ້ອງ? ບ່າວພອນເຂົ້າໃຈຖືກບໍ່ເນາະ? ຖ້າຄົນໄທຜູ້ໃດຮູ້ ຫຼືວ່າເຂົ້າມາເບິ່ງຄລິບນີ້ເນາະ ບ່າວພອນຢາກໃຫ້ຄອມເມັນບອກບ່າວພອນແດ່ ເພາະວ່າບ່າວພອນຢາກຮູ້ເນາະ ຢາກຮູ້ອີ່ຫຼີ ເພາະວ່າຄົນເຮົາ ການທີ່ເຮົາຮູ້ຈາກຄົນໄທນະ ມັນເປັນສິ່ງດີເນາະທຸກຄົນ ຊຶ່ງບ່າວພອນນີ້ອາດຈະນຳເອົາໄປໃຊ້ໃນອະນາຄົດ ເພາະວ່າຄົນເຮົາມັນບໍ່ແນ່ບໍ່ນອນເນາະ ເພາະວ່າເຮົາມາຢູ່ປະເທດອື່ນນີ້ ເຮົາຕ້ອງຮູ້ກົດລະບຽບກົດໝາຍທຸກຢ່າງ ກໍຊຶ່ງຮູ້ຈາກໃຜເນາະ ຖ້າມີຄົນເຖົ້າຄົນໄທມາໃຫ້ຄຳແນະນຳບ່າວພອນ ບ່າວພອນແຮ່ງຊິດີໃຈເນາະທຸກຄົນ ເພາະວ່າມັນຕ້ອງຮູ້ຈັກ ແລ້ວກະຕ້ອງຮູ້ຈາກຄົນໃນປະເທດເນາະ ຊຶ່ງຄົນໃນປະເທດຮູ້ດີທີ່ສຸດເນາະ ຄືບ່າວພອນຖ້າໄປສຶກສາອີ່ຫຼີມັນກະຮູ້ບໍ່ເຖິງເນາະທຸກຄົນ ຮູ້ບໍ່ຊັດ ຮູ້ບໍ່ເຂົ້າເຖິງຂໍ້ມູນເນາະ ຖ້າມີຄົນໄທມາອະທິບາຍນີ້ ເຈົ້າເຮັດຜິດແບບນີ້ເນາະ ເຈົ້າຊິໂດນໄລ່ອອກ ເຈົ້າມາຄ້າຂາຍແຍ່ງຄົນໄທນີ້ ແບບນີ້ເນາະ ບ່າວພອນກໍຢາກຮູ້ເນາະທຸກຄົນ. ແຕ່ໄດ້ຍິນຂ່າວວ່າລາວມີແຟນເນາະທຸກຄົນ ເຜີໆແຟນລາວອາດຊິເລີກເລີຍກໍໄດ້ເດ້ ໃນກໍລະນີແບບນີ້ເນາະ ເພາະວ່າມັນອາດຈະນຳຄວາມເສຍຫາຍມາໃຫ້ເຂົາເຈົ້າ ຄົນເຮົາມັນບໍ່ແນ່ນອນເນາະ ແຟນແບບໃດ ເຈົ້າແຕ່ງບໍ່ ອີ່ຫຍັງແບບນີ້ເນາະ ແຕ່ກໍອາດຈະມີການເລີກລາກັນໄດ້ເດ້ທຸກຄົນ ເຈົ້າກໍບໍ່ສາມາດເຂົ້າມາໃນໄທອີກເນາະ ເຈົ້າເຂົ້າມາ ຄົນໄທເຂົາຈຳໄດ໋ ຄົນໄທນີ້ບ່າວພອນມອງວ່າເປັນປະເທດທີ່ແບບສາມາດຈົດຈຳຄົນແມ່ນເນາະ ເພາະວ່າ ຄືແບບຂະໜາດມີຂ່າວຫຍັງດັງໆນີ້ເນາະ ຄົນໄທເຂົາຊິຈຳແມ່ນເນາະວ່າຄົນນີ້ຄົນນັ້ນເນາະ ອັນນີ້ຄືຄົນໄທເນາະ ເຂົາເຈົ້າຊິຈຳແມ່ນ ຈື່ແມ່ນເນາະທຸກຄົນ. ບ່າວພອນຄິດວ່ານີ້ຄືຊິເຂົ້າມາຍາກ ເຂົ້າມາອາດຈະແບບຫຼົບໆຊ່ອນໆເນາະ ເຈີໜ້າເດ້ຊະບັດນີ້. ເຈົ້າໄດ້ດັງທົ່ວເບິດປະເທດແລ້ວ ຊ່ອງໃດຊ່ອງໃດເນາະ ຂ່າວອີ່ຫຍັງກໍລົງໝົດບັດນີ້ ເຈົ້າຊິໄປຫຼົບໄປລີ້ຢູ່ໃສເນາະແບບນີ້ ເນາະ ເຮັດແບບນີ້ກໍເສຍຫາຍເດ້ທຸກຄົນເດ້ ບໍ່ໄດ້ເສຍຫາຍສະເພາະເຈົ້າຂອງເນາະ ເສຍໜ້າເສຍຕາເນາະ ຄົນລາວເຂົາກໍໂທດເຈົ້າວ່າ ໂອ້ຍ ມາຫາເງິນຫາຄຳ ທັງທີ່ຊິແບບເຮັດແຕ່ແນວດີໆເນາະ ໃຫ້ຄົນໄທເພິ່ນຮັກ ຄົນໄທເພິ່ນແພງເນາະ ມີຫຍັງເຮັດຜິດກໍກາບໄຫວ້ນິດໆໜ້ອຍໆ ເຮົາກໍຍອມແຫຼະ ເຮົາບໍ່ແມ່ນເຈົ້າຂອງປະເທດເນາະ ເຮົາກໍຕ້ອງຍອມເນາະ ຈະໂດນນິດໂດນໜ້ອຍ ມັນເປັນເລື່ອງປົກກະຕິເດ້ ມະນຸດຄົນເຮົານີ້ ຢູ່ໃສມັນກໍມີການສຽດສີກັນເປັນເລື່ອງປົກກະຕິເນາະ. ແຕ່ວ່າເຮົາຕ້ອງມີສະຕິວ່າ ເຮົາຢູ່ນີ້ມັນເປັນບ້ານເກີດເມືອງນອນເຮົາບໍ່ ເຂົາເຈົ້າເວົ້ານີ້ເວົ້າໃສ່ເຮົາຕົງໆບໍ່ ເຮົາຕອບໄດ້ພໍສ່ຳໃດ ຕ້ອງຕອບໄດ້ພໍປະມານ ນິດໆໜ້ອຍໆ ເຖິງວ່າຖ້າເຮົາບໍ່ຜິດ ເຮົາກໍຕອບໄປພໍປະມານເນາະທຸກຄົນ ຖ້າກະວ່າຖ້າຕອບແລ້ວມັນຊິເປັນເລື່ອງເປັນລາວ ມັນຊິສ້າງຄວາມທຸກຍາກລຳບາກໃຫ້ເຮົານີ້ ເຮົາກໍປ່ອຍຜ່ານໄປເນາະ ຊີວິດເຮົາກໍມີແຕ່ສິ່ງດີໆ ຄົນໃດບໍ່ມັກບໍ່ຮັກ ຄົນມະນຸດນີ້ມັນເປັນເລື່ອງປົກກະຕິເນາະທຸກຄົນ ມະນຸດນີ້ມັນເປັນເລື່ອງປົກກະຕິ ເຮົາຕ້ອງຄິດໃນເລື່ອງນີ້ວ່າ ແລ້ວກໍຄິດໃສ່ຄອບຄົວພໍ່ແມ່ເຮົາເນາະ ເຮົາມາຫາເງິນຫາທອງນີ້ເພື່ອຄອບຄົວເນາະທຸກຄົນ ມາສ້າງຄວາມແຕກແຍກ ຫຼືວ່າມາເຮັດໃຫ້ຄົນອື່ນຄຽດຄົນອື່ນຊັງນີ້ ມັນຢູ່ຍາກໄດ໋ບັດນີ້ເນາະ. ໜຶ່ງມາເຮົາກໍມາຄ້າຂາຍ ມາຫາຢູ່ຫາກິນ ມາເພິ່ງພາອາໄສເນາະ ແບບນີ້ມັນບໍ່ດີເນາະ ແຕ່ກະຄືເວົ້າແຫຼະເນາະ ລາວກໍໄດ້ຮັບກຳທີ່ລາວເຮັດແຫຼະ ຂ້ອຍເບິ່ງຄອມເມັນຄົນໄທກໍຄືຊິບໍ່ຍອມໃຫ້ລາວເຂົ້າມາດອກ ແຕ່ວ່າຕາມລະບຽບກົດໝາຍກໍຄືຊິຍາກແດ່ໜ້ອຍໜຶ່ງເນາະທຸກຄົນ ຍາກແຮງເນາະ ແບບນີ້ນີ້ ກັບໄປບ້ານກໍຊິເອົາໜ້າໄປໄວ້ໃສບັດນີ້ເນາະ ປາໂຕ ຄິດໃນໃຈເນາະ ຍາກເດ້ທຸກຄົນເດ້ ນີ້ເດີ ຜູ້ໃດເຫັນນີ້ກໍຢາກໃຫ້ແບບວ່າສຶກສາ ຫຼືວ່າເກັບຂໍ້ມູນເນາະ ແລ້ວກະເບິ່ງ ແລ້ວກະເປັນຄະຕິເຕືອນໃຈເນາະ ສະເພາະຄົນລາວເຮົາເນາະ ບາງທີເຮົາຊິເຫັນຄົນອື່ນເວົ້າວ່າແບບຊັ້ນແບບຊີ້ ເຮົາກໍຊິເດີດວ່າຈັກເຂົາເວົ້າອີ່ຫຍັງບໍ່ຈັກ ເວົ້າໃສ່ເພິ່ນ ເວົ້າໃສ່ຫຍັງກໍບໍ່ຈັກ ກໍຊິເອົາມາເກັບ ແລ້ວກໍມາດ່າສະດ່າຊາຍບໍ່ໄດ້ເນາະ ພໍ່ແມ່ພີ່ນ້ອງເນາະ. ນັ້ນແຫຼະ ບ່າວພອນກໍຢາກຮູ້ວ່າ ກໍລະນີຄືນ້ອງນຸດເພິ່ນນີ້ ຊິໂດນຄະດີຫຍັງແດ່ເນາະ. ເພິ່ນກໍອອກມາຂໍໂທດແລ້ວເນາະ ພໍ່ແມ່ພີ່ນ້ອງ ເພິ່ນກໍຂໍໂທດວ່າເພິ່ນເວົ້າຜິດ ວ່າສະຕິຫຼຸດອີ່ຫຍັງສັກຢ່າງ ແຕ່ກໍຄືເວົ້າແຫຼະ ຄົນໄທກໍບໍ່ຍອມເນາະ ພໍ່ແມ່ພີ່ນ້ອງ ບໍ່ແມ່ນແຕ່ຄົນໄທແຫຼະເນາະ ທຸກຄົນເນາະ ຖ້າວ່າ ຄືແບບຢູ່ໆມີຄົນມາດ່າເຮົານີ້ ຫຼືວ່າ ຖ້າເປັນບ່າວພອນກໍອາດຊິບໍ່ສົນ ແຕ່ວ່າມັນກໍຊັງເດ້ເນາະທຸກຄົນ ມັນຢູ່ຮ່ວມກັນບໍ່ໄດ້ ແມ່ນບໍ່ພໍ່ແມ່ພີ່ນ້ອງ? ເນາະ ຖ້າວ່າ ເຖິງເຮົາຊິບໍ່ໄປຫຍຸ້ງກັບເຂົາ ແຕ່ວ່າຖ້າເຈົ້າຊິມາເພິ່ງພາອາໄສຂ້ອຍນີ້ບໍ່ໄດ້ແລ້ວເນາະ. ເຈົ້າສ້າງຄວາມເດືອດຮ້ອນໃຫ້ຄົນລອບຂ້າງ ແລ້ວກະບັນດາຄົນໃນປະເທດເນາະ. ຖ້າເປັນບ່າວພອນເປັນຄົນໄທນີ້ເນາະ ເຈົ້າຊິມາເຮັດງານເຮັດການນຳບ່າວພອນ ບ່າວພອນກໍບໍ່ຮັບຄືກັນໃດເນາະ. ຄົນນິໄສແບບນີ້ເນາະ ເຈົ້ານິໄສບໍ່ດີ ເຈົ້ານິໄສເສຍ ໃຜຊິເອົາເຈົ້າມາຢູ່ນຳ ແມ່ນບໍ່ ພໍ່ແມ່ພີ່ນ້ອງເນາະ? ໂອ້ຍ ບ່າວພອນກະຄິດວ່າຈັ່ງຊັ້ນນະເນາະ ຄົນໄທກໍຄືຊິບໍ່ຍອມເນາະ. ໜຶ່ງມາ ກົດລະບຽບກົດໝາຍປະເທດໄທນີ້ຫຼາຍຢ່າງເນາະ ລາວເຮັດຜິດນີ້ຫຼາຍຢ່າງນະ ພໍ່ແມ່ພີ່ນ້ອງເອີຍ. ໂອ້ຍ ຄົນໄທເປັນຄົນຮັກຊາດ ຊ່ຳຊິເວົ້າ ບໍ່ເກີນມື້ສອງມື້ ຊ່ຳຕຳຫຼວດໄປຮອດໜ້າບ້ານໂລດນີ້ເນາະ. ຕາຍແລ້ວບັດນີ້ເນາະ ສົ້ມໂອເຈົ້າຊິເອົາໄປຂາຍຢູ່ໃສບັດນີ້ເນາະ? ເພິ່ນຂາຍຫຍັງເນາະ ພໍ່ແມ່ເນາະ? ຂາຍສົ້ມຂາຍຫຍັງນີ້ບໍ? ຂາຍແໜມຂາຍຫຍັງນີ້ເນາະ ຄືບ່າວພອນເຫັນ. ອາຍຸລາວກໍບໍ່ແມ່ນເດັກນ້ອຍເດ້ ພໍ່ແມ່ພີ່ນ້ອງເອີຍ ອາຍຸ 38 ເນາະ. ຄວນຄິດໄດ້ແລ້ວວ່າມັນຄວນເວົ້າ ຫຼືວ່າບໍ່ຄວນເນາະ ພໍ່ແມ່ພີ່ນ້ອງ. ນີ້ເດີ ຖ້າຜູ້ໃດຄົນລາວມາເບິ່ງຄລິບ ຫຼືວ່າຫຍັງ ຫຼືວ່າເຫັນຂ່າວແບບນີ້ກໍ ເຮົາຕ້ອງມີສະຕິເນາະ. ການທີ່ເຮົາມາເພິ່ງພາອາໄສຄົນອື່ນນີ້ເນາະ ຢ່າເວົ້າພ້ອຍໆເນາະ ເພາະວ່າມັນຊິທຳຄວາມຊິບຫາຍມາຫາເຮົາເນາະ ພໍ່ແມ່ພີ່ນ້ອງ. ໂອເຄເນາະ ພໍ່ແມ່ພີ່ນ້ອງ ຄລິບນີ້ບ່າວພອນກໍຝາກຄືນັ້ນແຫຼະ ບ່າວພອນຢາກຮູ້ເລື່ອງກົດລະບຽບວ່າກໍລະນີເຮັດຜິດແບບນີ້ເນາະ ລາວຊິໂດນຫຍັງແດ່ເນາະ ລາວຊິໂດນຈັບ ໂດນແບັກລິດບໍ່ ໂດນຄະດີຫຍັງແດ່ເນາະ. ຖ້າຜູ້ໃດຮູ້ກໍຄອມເມັນບອກບ່າວພອນແດ່ເດີ. ຜູ້ໃດເຂົ້າມາຮັບຊົມຄລິບນີ້ກໍຝາກກົດໄລກົດແຊ ຝາກເປັນກຳລັງໃຈໃຫ້ບ່າວພອນເນາະ ເພື່ອທຳຄລິບດີໆ ຫຼືວ່າມາໂອ້ລົມ ຫຼືວ່າທຳຄວາມຮູ້ຈັກກັນເນາະ. ຂອບອົກຂອບໃຈພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນເດີ.